မြင်ပြီးတော့အခုစကားပြောကြည့်လိုက်ပါနော်ကဲကိုရတော့စပါဗျာကဲစိတ်ကဲဝါရယ်ဗျာကဲပါဝါရယ်ဗျာအော်မရရတဲ့နည်းနဲ့လောရတာဗောကိုဘုတွန်းရေမလာပါနော်完了吧เนาะ完了吧完了吧เฮ้ยเสร็จดีดิเฮ้ยดูละบาเนาะบ้านท่านที่ท่าได้อะกองที่ดาเนาะกองที่ดาจารย์พวกแอดมินแอดมินขอพี่แล้วจะอะกองนี่ล้วนน่ะบาเนาะအဲ့ဒါမင်းရအောင်ခေါ်ပြီးတော့ချအကောင့်အနေလွှင့်တာပါလို့လက်ပါဗျာမောင်လာနေပြီးတော့အဲ့ဒါမော်ရရင်အဲ့ဒီအသက်ခတ်ညှိုးလုပ်ပြီးတော့တွင်ပေးတာပါနော်ကျေးဇူးပါကျေးဇူးပါဆက်ပါလေရောင်းတော်နေအလာမာရကျန်ကွာကျော်ရပြီပြထားတာเนาะจ้องเสียอะมัด1 2อ่ะเนาะเฮ้1 2อ่ะเปียลูกจ้องเสียซาไปบ่เฮ้1 2อ่ะโอ้มายก็อดโอดเลยจับไว้เลยครับโอ้โอ้ဟုတ်ကဲ့တပ်ပြီးကြတဲ့တိတ်တာပြင်ဆင်လာတော့ဗျာ။ဟုတ်ပါရဲ့။အမတ်3 2မှတ်ကြည့်ရတာတန်းကြရတော့ဒီလိုရတော့စောက်ပြင်းနေအမတ်ရောက်ရှောက်ယူထားတယ်ဗျာ။ 3 2ဖြစ်သွားပြီဗျာ။တောင်းကြ။တပ်ပြီးဒုမင်း။တောင်းကြရဲ့ရောက်နေထုတ်ချလုံးညာတော့တောင်းတယ်เฮ้ยเซรามิ3 2 3ป่ะเนาะကောင်းနေဟေးကောင်းပါလေနောင်နောင်လေးခွဲကန်ထားတဲ့မတ်တူတပီအော်ပါနော်တပီပါမြတ်တရားမြတ်တရားဆက်ကြတာဆက်ကြတော့မယ်ရာလူပါဟေးโอ้ดีต่อมาครับเอ๊ะแล้วก็ไปกูไต่โทรไปเนี่ยจ่าต่อเดียวแล้วกูเดี๋ยวครับพี่ดาครับยาลีวาเฮ้ยเฮ้ยจ้องจะมีว้าแกพี่ทะโลအမဖိုးကြနော်အမဖိုး3ပါဖိုး3ညာဖိုး3ပါနော်ဖိုး3ပါအကြောင်းစရာအားပေးတဲ့ညီရဲညာတော့ဟုတ်ပါမတ်53ဖြစ်သွားကြပါပြီနော်ဟုတ်ကဲ့စပီးတကတော့တော်လေးကိုကောင်းတယ်ဗျာဒီလိုလေးတော့သွားကြပါလေဟုတ်ကဲ့ဒီလေးလေးတ
阿弟，阿弟，我要把他拿回来，我要。要不抽烟，阿弟要不抽烟，阿弟，给别别来，你听话不？没事，你看家里娘们来了。哪里去？阿不是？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 
အဲ့ဒီ50 50ရှင်းလေးပုံနေတယ်ဟုတ်လားခုတော့အာအစီအထောပြန်စပြီဗျဟေးဟိုးရေဟောင်းဟေးဟိုးဘိုက်အော်ပါဟေးဦးစင်းရရပါပြီနော်မလောင်းပါဘူးလို့ကျွန်တော်မလောင်းပါဘူးဟုတ်ကဲ့ပါကိုစုမွေးရေမလောင်းပါဘူးလို့ကောင်းပြန်ပြီဟာဟာအကျိုးတွေကဒိန်းကြားတွေနော်
องเลยโอเคเสร็จไผ่ป่ะมันเสร็จไผ่ป่ะเนาะนั่นน่ะอะไรกูโอเคลูกยูทูบตัวต่อไปเฮ้ยOf the best โอเคป่ะชื่อตัวใหม่เนาะโอ้โอเคมาดูเสื้อออกไปได้บ่ดิครับเปลี่ยนเนี่ยเฮ้ยตะเวยโยโย่ดูว่าเฮ้ยแล้วแซ่บป่ะโอ้โหแซ่บป่ะแซ่บป่ะ of the best of the best best man โอ้โหSeven, huh? No? Seven, huh? No? Seven, huh? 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 Seven, huh?So it's a bit much. Okay, very, very good.ครับอะไรมา27ออกอ่ะเนาะเฮ้ยโหวัดเชียงฟออินเดียคือติดมาเลยลูกเนี่ยไม่แค่ยาลีบานี่อัพนี่เราจะเจสโอเคยาลีบาฮะยาลีบาโอเคโอ้ยยาโอ้ว่ะเนาะโอเคว่ะคุณยามิคะมิงลาว่ะเนาะมีไหมโอเคดีกว่าแกพี่จ้ะลุกโอ้ยเซเว่นสุดกว่าแกแบบนี้เนาะโอเคสิงคโปร์มูดิจ้ามาเปียวนี่ได้แต่จ้องเสียเนาะด้วยเจ้าจี้มีจาใต้เตียวแท้ลุลุแล่แล่เนี่ยอะก้าวหมุนโผ่นี่ล่ะตุ้ยอ่ะบาเลยเนาะจ้องเสียรอกูด้วยมาเอามาด้วยนะของเนี่ยมี
7-8吧เนาะไอ้แลงอ่ะบายอุ๊ยเซ่เนี่ยไปอย่างไอ้แลงโหไปพูมาโอเคยะเอาเนื้อมูเอาเนื้อมูอ่ะเอาหลุไปปอกได้เลยโหน่าวเนี่ยน่าวเนี่ยกูละจีเผยยောက်ตัวเลยวินเมทวนชื่อว่าแล้วเนาะกูละจีเลยล้วนนี่บาเลยอ๋อฉิลงที่ก็พาวเวอร์ปိတ်ตัวแกบาเนาะโอเคบากูวินเมทวนกูละจีฉิลงพ่อฉิลงที่ก็พาวเวอร์ปိတ်ตัวหลุบา7 8บากูไซคินซอแล้วโอเคบา8บาเนาะดีกว่ามาအမတ်တူအိမ်အောသွားခဲ့ပါတော့ဘောမူရောဒီတော့ပြင်မှာဘီးမရှိတော့ဘယ်အိမ်မှာကဘာနဲ့ကဟုတ်ကဲ့ပါကောင်းကောင်းကြီးเจ้าเสียจองล่ะครับเฮ้ยโอเคตะลุงเฮ้ยเสียจริงอ่ะเจ้าเสียตู้เนี่ยมีจาบาเลยเนาะโอเคป่ะสมมุติโหยน้องเสียจะไปเฮ้ยโหป่องมาแท้จริงอ่ะပြောနေတာဘယ်သူလဲအခုကျွန်တော်မူလာဆဲပါနော်စားအောင်မြဲပေါ့မလားကြည့်မယ်ဗျနိုင်အိတ်ပါနိုင်အိတ်ပါအဲ့မှာပဲအဲ့မှာပေါ့ဘောင်းမခုတော့ဘယ်မှာကြည့်ရအောင်လက်တက်သွားခဲ့ပါပြီနော်အိတ်ပါဟုတ်ပါတယ်ခေါင်းကောက်လာခေါင်းဆိုတာကောင်းဆိုတာတော့အဲ့လိုရှေ့ပြစ်လာတော့တန်းအိတ်အိတ်ပါဟုတ်တဲ့ကားပစ်လုံးပေါအောင်လားတစ်ချက်ကြည့်အောင်မယ်ဟေးဟေးမရေမလာဟေးคนเนี่ยยောက်ก็บดุเลยสรอกอารอมยောက်ดิมยောက်ดิกลาลีเนี่ยมยောက်ดิหนองๆมาเนาะหนองๆทีมปีเนี่ยเลยยื้อเส้นป่าเลยจ้ะใต้เนี่ยปีเนี่ยเลยยื้อเส้นป่าท่าไปเนาะโอเคกลาลียูทูบอ่ะเลยตั้วเลยวีตั้วได้ป่ะเนาะแกมาแกเลยยังดอตั้วเลยครับมา9ดอดอะไรเปล่าตะลงอ่ะเหรอเฮ้ยเอาละกี่บาทมั้ยอ้าแกออมัตตุออเนาะออดอะไรเปล่าလုံးกว่าဟုတ်ပါပဲအခုချိန်ကတော့ဥပပေါ်ရေဘယ်လုံးမပြောလို့အပိုက်ပြောလို့မရသေးဘူးအတိကျလို့ပြောလို့မရသေးပါဘူးเนาะကောက်မလားချက်ကြည့်မယ်ဗျာငါကကောက်မယ်လို့ထင်တယ်ဗျာကောက်ပြန်ပြီရပြီဗျာရပြီဗျာအားရပြီဗျာတန်းကိုပါဟုတ်သူ
ဟုတ်ပါတယ်ဘယ်သူပြာကြီးရှုံးပါလိဝိုင်းတော့ဆူတောင်းနေတာပဲเนาะကိုကြီးကောင်းလဲစားဖက်ကလည်းဟာမားဖက်ကလည်းကောင်းလဲဗျဟုတ်ပါတယ်တောင်းပြပုလိုက်ပါတယ်เนาะတောင်းပြပုလိုက်တဲ့တလုံးอ่ะတော့ကောင်းပါပါတယ်เนาะပုလေးနဲ့ဖြောက်သွားတယ်ဗျโอเคတောင်းပြရဲ့စားဖက်ပါတန်းဟောပါโอเคစားဖက်ဟုတ်ကဲ့အောင်တော့ပဲများပါလေ။ကျန်တော့။တန်းအော်ပါပဲ။ငါသူလာအော်ပါပဲနော်။ဟာ။ကိုယ်လည်းထိုးမှာထိုးမှာကြောက်ဖြစ်။အော်ပါ။ဟုတ်ပါလေ။ပွဲမပြီးသေးပါဘူးဗျာ။ဟေ့တန်းအော်ပါပဲ။ဟုတ်ကဲ့။စားပဲပါ။ခုတက်ထိုင်။ဟုတ်ကဲ့ပါလို့။ပတန်။ပတန်ရှာပုံရှာနီးရလဲ။ရင်ခုံအောင်ပါပဲ။နော်။အော်ပါ။ဟေ့ပေါ့။ဟေ့စားပဲ။ပေါ့မှာချက်ကြည့်မယ်။တန်းထား။တန်းအော်ပါပဲ။ခလာလေးစားပဲပါ။哎呀你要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 你ရှိပါတယ်ဒီနေ့ပတန်တို့တယ်ပွဲလည်းရှိပါနော်ဟင်ဟောပါဟင်ဘယ်ကတန်းမှာဟုတ်တယ်ဗျအမပေးရလဲကျန်းတယ်လို့ပြောလွယ်တယ်ဗျအမပေးအေးဟောတယ်အဲ့ဒါတယ်မှာခေါ်နေပါမင်းပါမင်းတို့မင်းတို့ဖပမျိုးလို့ပေါက်တယ်တိုက်သေးရဲ့ဟေးအဲ့လိုမင်းကလားသေးစီကတော့ပေါက်တယ်အေးမိပြီဟေးရပြီတော့ကြာလို့ကားတာပြီးရောအဲ့လိုရေးမကြတော့လုံခိုင်းအောင်ဟုတ်ပါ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 ဝဲတန်းမှာအမဝဲတန်းဖြစ်သွားပါပြီမြမအရှင်ဖျားကြီးကလားလေးစီပြတိုက်กว่าဟုတ်တယ်နောင်တော့မပေါက်ဘူးမလို့ဘောင်ကြီးစားဖက်ကလားလေးစီတိုက်ဖို့အောင်ညဒီတမ်းမဟာပါပြီကဲဗန်တန်းမဟုတ်တယ်ဟုတ်တန်းတော့ရောက်သွားပြီ။တန်းပါ။ပျော်တဲ့ချိန်ရမယ်နော်။ဟေး။ရင်းကောင်းတယ်啊到了出來我喂加嘛給你的卡路比拉比給給給給
င်ပါဟာလေရင်းတော့ဟုတ်တော့လဲဟုတ်တယ်ဗျဝိုင်းလာပါနော်ဝိုင်းကမ်းပါကျောကုန်းနေမိုးနည်းနည်းဆိုပါတယ်အဖေကွယ်မိုးပါဗျာကျောင်းကြီးကွယ်ပါဗျာကိုဆုံးပါခဲ့ပါဗျာနာမတ်ဆယ်မနဲ့ညဝီကလာလေးနဲ့နောင်တော်တို့ကနိုင်သွားတယ်ဗျာဒီလိုအနေထားမှာတော့မီးလောင်သွားကြမှာဗျာဟုတ်ပါတယ်ကိုစိုင်းအောင်ခိုင်းရေးစားပဲမပေါ့ကစား